ກໍຂໍອະນຸໂມທະນາບຸນກັບອອກຕົນຍາດໂຍມ ຊາວບ້ານສາຍບຸນສາຍສັດທາ ທີ່ໄດ້ມາຮ່ວມທຳບຸນກັບວັດປ່ານາແກຂອງເຮົາໃນເຊົ້າມື້ນີ້ໂດຍທຸກທ່ານທຸກຄົນ. ມື້ນີ້ກໍເປັນວັນອາທິດທີ 28 ວັນທີ 29 ກໍຈະໄດ້ອຳລາພາຈາກກັນແລ້ວເນາະ ເຫຼືອອີກມື້ສຸດທ້າຍ. ບັນຍາກາດແບບນີ້ ມັນບໍ່ໄດ້ເຫັນກັນງ່າຍໆເນາະ ຄຸນໂຍມເນາະ. ເປັນພາບທີ່ສວຍງາມ ກວ່າຊິໄດ້ເຫັນບັນຍາກາດ ກະຊິໄດ້ເກັບພາບແບບນີ້ເປັນຄວາມຊົງຈຳວ່າ ຄັ້ງໜຶ່ງເຮົາເຄີຍໄດ້ມາ ເຮົາໄດ້ເຄີຍໄດ້ມາປະພຶດ ມາປະຕິບັດຮ່ວມຄູບາອາຈານ ໄດ້ມາຢ້ຽມ ໄດ້ມາເຫັນພາບດີໆແບບນີ້. ວັນສຸດທ້າຍກໍຢ່າລືມຊວນພໍ່ແມ່ພີ່ນ້ອງ.